ܡܠܦܢܬܐ ܠܘܪܐ، ܒܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ، ܣܕܪܐ ܕܫܥܝܐ، ܡܛܐ ܠܢ ܕܪܣܐ ܕ22، موضوع 3.2، ܐܝܬܠܢ ܓܢܝܐ ܕܬܪܝܨܐ. ܓܢܝܐ ܡܘܕܝ ܝܠܗ؟ ܡܝܕܥܬܐ ܕܝܗ ܝܠܗ ܩܕܡ ܛܘܦܣܐ ܚܕ، ܗܘܠܗ ܓܘ ܟܬܒܐ ܦܪܥܐ ܕ92. ܗܘܠܗ ܒܐܡܪܘܟ ܓܢܝܐ ܓܘ ܡܢܝܘܬܐ ܣܘܟܠܐ ܦܠܝܡܘܬܐ ܕܬܪܝܨܐ ܓܘ ܫܘܦܢ̈ܐ. ܝܥܢܝ ܡܘ ܡܥܢܝܐ ܕܝܗ؟ ܝܥܢܝ ܐܢ ܐܝܬܠܝ ܬܪܝܨܐ، ܐܡܪܢ ܬܪܝܨܐ ܟܐ ܬܪܨ ܡܢ ܠܐ ܫܠܡܐ ܡܢ ܢܘܩܙܬ̈ܐ. ܠܐ ܫܠܡܐ ܡܢ ܢܘܩܙܬ̈ܐ. ܟܠ ܢܘܩܙܬܐ ܡܛܦܣܢܚ ܠܗ ܒܙܘܓܐ ܙܕܝܪܐ ܫܘܦܐ ܕܝܗ ܣܡܟܬ ܨܕܐ. ܐܢ ܐܬܝܢ ܐܝ ܢܘܩܙܬܐ ܘܐܝ ܢܘܩܙܬܐ، ܒܥܝܢ ܡܦܠܛܢ ܓܢܝܐ ܒܝܢܝܗܝ، ܝܥܢܝ ܟܡܐ ܝܠܗ ܓܢܝܐ ܐܘܐ ܬܪܝܨܐ. ܐܝ ܢܘܩܙܬܐ ܚܫܒܢܐ ܢܘܩܙܬܐ ܩܕܡܝܬܐ، ܚܫܒܢܐ ܣܡܟܬ ܚܕ ܨܕܐ ܚܕ، ܐܝ ܢܘܩܙܬܐ ܐܚܪܬܐ ܣܡܟܬ ܬܪܝ ܨܕܐ ܬܪܝ. ܦܐ ܒܝܢ ܕܐܢܐ ܬܪܝ ܢܘܩܙܬ̈ܐ ܟܡܐ ܝܠܗ ܓܢܝܐ. ܦܐ ܐܝܬܠܢ قانون، بعدين ܒܐܡܪܚ ܠܗ ܗܘ قانون، ܐܘ ܡܨܚ ܐܡܪܚ ܠܗ ܕܝܗ، ܓܢܝܐ ܒܝܢ ܬܪܝ ܢܘܩܙ̈ܐ ܓܘ ܬܪܝܨܐ، ܬܕ ܡܦܠܛܢ ܓܢܝܐ ܟܡܐ ܝܠܗ ܒܝܢ ܕܐܢܐ ܬܪܝ ܢܘܩܙ̈ܐ، ܐܡܪܢ ܐܝܐ ܚܫܒܚ ܠܗ ܣܡܟܬ ܚܕ ܨܕܐ ܚܕ ܢܘܩܙܬܐ ܩܕܡܝܬܐ، ܐܚܪܬܐ ܣܡܟܬ ܬܪܝ ܨܕܐ ܬܪܝ. قانون ܕܓܢܝܐ ܝܠܗ ܫܘܚܠܦܐ ܓܘ ܨܕܝܐ ܦܠܚ ܫܘܚܠܦܐ ܓܘ ܣܡܟܬܝܐ. ܝܥܢܝ ܡܘ ܫܘܚܠܦܐ ܓܘ ܨܕܝܐ؟ ܝܥܢܝ ܨܕܐ ܬܪܝ ܒܨܪ ܨܕܐ ܚܕ، ܥܠ ܣܡܟܬ ܬܪܝ ܒܨܪ ܣܡܟܬ ܚܕ. ܦܐ ܐܘܐ ܝܠܗ قانون ܕܓܢܝܐ ܓܘ ܬܪܝܨܐ. ܗܪ ܗܕܟ ܐܢ ܐܬܐ ܠܝ ܒܥܝܢ ܦܠܛܢ ܒܝܢ ܕܐܝ ܢܘܩܙܬܐ ܘܕܐܝ ܢܘܩܙܬܐ ܓܢܝܐ، ܐܝܐ ܒܚܫܒܢܐ ܣܡܟܬ ܚܕ ܨܕܐ ܚܕ، ܣܡܟܬ ܬܪܝ ܨܕܐ ܬܪܝ. إذن ܐܢ ܒܥܝܢ ܦܠܛܢ ܓܢܝܐ ܕܠܐ ܚܕ ܬܪܝܨܐ، لازم ܝܗܒܠܝ على الأقل ܬܪܝ ܢܘܩܙܬ̈ܐ ܡܢ ܕܗܘ ܬܪܝܨܐ. ܐܢ ܬܪܝ ܢܘܩܙܬ̈ܐ، ܐܝ ܩܕܡܝܬܐ ܒܚܫܒܢܐ ܣܡܟܬ ܚܕ ܨܕܐ ܚܕ، ܐܝ ܬܪܝ ܒܚܫܒܢܐ ܣܡܟܬ ܬܪܝ ܨܕܐ ܬܪܝ، ܘܠܦܘܬ ܕܐܘܐ قانون ܡܨܝܢ ܦܠܛܢ ܓܢܝܐ ܕܬܪܝܨܐ. ܩܕܡ ܕܐܬܚ ܫܩܠܚ ܛܘܦܣܐ ܐܠܗ ܕܝܗ، ܐܝܬܠܢ ܚܕܟܡܐ ܡܢܕܝܢ̈ܐ ܝܠܦܚ ܠܗ. ܓܘ ܫܘܝ ܫܘܦܢ̈ܐ، ܐܝܓܗ ܕܬܪܝܨܐ ܗܘܐ ܪܫܝܡܐ ܡܢ ܪܘܒܥܐ ܩܕܡܝܐ، ܐܘ ܩܪܝ ܠܗ ܪܘܒܥܐ ܩܕܡܝܐ، ܐܘ ܬܪܝܢܐ، ܬܠܝܬܝܐ، ܪܒܝܥܝܐ. ܡܢ ܪܘܒܥܐ ܩܕܡܝܐ ܨܠܝܐ ܠܪܘܒܥܐ ܬܠܝܬܝܐ، ܓܢܝܐ 100 ܓܘ 100 ܡܘ ܦܠܛ؟ ܣܝܘܡܐ. ܐܢ ܗܘܐ ܪܫܝܡܐ ܡܢ ܪܘܒܥܐ ܬܪܝܢܐ ܠܪܘܒܥܐ ܪܒܝܥܝܐ ܨܠܝܐ ܝܠܗ، ܐܘܐ ܓܢܝܐ ܕܝܗ ܒܗܘܐ ܓܠܘܙܐ. ܓܘ ܟܬܒܐ ܕܣܘܪܬ ܗܘ ܟܬܝܒ ܠܗ ܣܝܘܡܐ، ܦܐ ܡܫܚܠܦܝܬܘܢ ܠܗ ܥܒܕܝܬܘܢ ܠܗ ܓܠܘܙܐ. ܐܢ ܬܪܝܨܐ، ܐܘܐ ܬܪܝܨܐ، ܚܙܝܐ ܝܬܘܢ ܡܢ ܣܪܢܐ ܣܡܟܬܝܐ، ܡܘܕܝ ܝܠܗ ܡܢ ܣܪܢܐ ܣܡܟܬܝܐ؟ ܣܘܗܝܐ ܝܠܗ ܡܢ ܣܪܢܐ ܣܡܟܬܝܐ. ܬܪܝ ܬܪܝܨ̈ܐ ܣܘܗܝܐ ܝܠܗ. إذن ܐܘܐ ܬܪܝܨܐ ܓܢܝܐ ܕܝܗ ܡܘ ܒܬ ܗܘܐ؟ ܐܘܐ ܣܡܘܩܐ ܓܢܝܐ ܕܝܗ ܒܗܘܐ ܣܝܦܪ. ܥܕܢܐ ܕܗܘܐ ܬܪܝܨܐ ܣܘܗܝܐ ܡܢ ܣܪܢܐ ܣܡܟܬܝܐ، ܓܢܝܐ ܕܝܗ 100 ܓܘ 100 ܡܘ ܦܠܛ؟ ܬܪܝܨܐ. ܐܝ ܦܚܠܬܐ، ܣܝܦܪ. ܥܕܢܐ ܕܗܘܐ ܬܪܝܨܐ ܣܘܗܝܐ ܝܠܗ ܗܕܝܐ ܡܢ ܕܐܢܝ؟ ܡܢ ܣܪܢܐ ܨܕܝܐ، ܡܢ ܨܕܝܐ ܣܘܗܝܐ ܝܠܗ، ܝܥܢܝ ܠܐ ܬܦܩܝ ܒܐܚܕܕܐ، ܣܘܗܝܐ ܝܠܗ ܡܢ ܣܪܢܐ ܨܕܝܐ، ܐܟܐ ܓܢܝܐ ܝܗܘܐ ܠܐ ܝܕܝܥܐ، ܠܐ ܝܕܥܚ ܟܡܐ ܝܠܗ ܓܢܝܐ ܕܝܗ. ܠܐ ܝܠܗ ܠܐ ܣܝܘܡܐ، ܠܐ ܓܠܘܙܐ ܘܠܐ ܣܝܦܪ. ܦܐ ܐܢܐ ܡܢܕܝܢ̈ܐ ܚܦܝܛ ܠܗ. ܫܩܠܚ ܛܘܦܣܐ. ܐܝܬܠܢ موضوع ܩܕܡܝܐ ܕܐܟܝ ܡܦܠܛܬ ܓܢܝܐ ܕܬܪܝܨܐ ܥܒܪܢܐ ܓܘ ܬܪܝ ܢܘܩܙ̈ܐ. ܐܡܪܢ ܓܢܝܐ، ܗܕܝܐ ܩܡ ܫܪܚܢ ܠܐܟܐ، ܐܡܪܝ ܓܢܝܐ ܕܐܟܝ ܡܦܠܛܚ ܠܗ ܓܘ ܬܪܝܨܐ، لازم ܝܗܒܠܝ ܬܪܝ ܢܘܩܙܬ̈ܐ ܡܢ ܬܪܝܨܐ ܝܕܝܥܐ، ܬܕ ܡܨܝܢ ܡܦܠܛܢ ܓܢܝܐ ܕܗܘ ܬܪܝܨܐ ܟܡܐ ܝܠܗ. ܦܐ ܕܐܬܚ، ܐܝܬܠܢ ܛܘܦܣܐ، ܐܫܟܚ ܓܢܝܐ ܕܬܪܝܨܐ ܕܥܒܪ ܓܘ ܬܪܝ ܢܘܩܙ̈ܐ، 1 7 ܘ9 1. ܐܝܬܠܝ ܐܢܐ ܬܪܝ ܢܘܩܙܬ̈ܐ ܝܠܗ ܓܘ ܫܘܝ ܫܘܦܢ̈ܐ، ܐܝܐ ܝܠܗ 1 7، ومثلا ܐܝܐ ܝܠܗ 9 1. طبعا أكيد رسم ܕܝܝ ܠܐ ܝܠܗ ܕܘܙ ܠܐܢ ܠܝܬܠܝ ܫܘܝ ܫܘܦܢ̈ܐ. ܕܐܬܝܢ ܦܠܛܢ ܓܢܝܐ ܒܝܢܝܗܝ ܟܡܐ ܝܠܗ، ܓܢܝܐ ܓܘ ܫܘܝܐ ܕܫܘܦܢ̈ܐ ܕܠܐ ܕܐܘܐ ܬܪܝܨܐ. ܐܡܪܢ قانون ܕܓܢܝܐ، ܗܕܝܐ ܩܡ ܟܬܒܚ ܗܘܐ ܠܗ، ܓܢܝܐ ܫܘܐ ܨܕܐ ܬܪܝ ܒܨܪ ܨܕܐ ܚܕ، ܥܠ ܣܡܟܬ ܬܪܝ ܒܨܪ ܣܡܟܬ ܚܕ. ܐܝܢܝ ܝܠܗ ܣܡܟܬ ܚܕ، ܐܝܢܝ ܝܠܗ ܨܕܐ ܚܕ؟ ܢܘܩܙܬܐ ܩܕܡܝܬܐ ܦܝܫܐ ܣܡܟܬ ܚܕ، ܐܡܪܢ ܟܠ ܙܘܓܐ ܙܕܝܪܐ ܬܪܨ ܡܢ ܣܡܟܬ ܨܕܐ. ܦܐ ܦܝܫܐ ܐܝܐ ܢܘܩܙܬܐ ܩܕܡܝܬܐ ܝܠܗ ܓܘ ܬܪܝܨܐ، ܦܐ ܦܝܫܐ ܣܡܟܬ ܚܕ ܨܕܐ ܚܕ. ܐܝܐ ܢܘܩܙܬܐ ܐܚܪܬܐ ܦܝܫܐ ܣܡܟܬ ܬܪܝ ܨܕܐ ܬܪܝ. ܟܠ ܙܘܓܐ ܙܕܝܪܐ ܣܡܟܬ ܨܕܐ. ܢܘܩܙܬܐ ܩܕܡܝܬܐ ܝܠܗ ܦܝܫܐ ܣܡܟܬ ܚܕ ܨܕܐ ܚܕ. ܐܝܐ ܢܘܩܙܬܐ ܬܪܝܢܬܐ ܦܝܫܐ ܣܡܟܬ ܬܪܝ ܨܕܐ ܬܪܝ. ܕܐܬܚ ܡܚܠܦܚ ܠܗ ܓܘ قانون، ܨܕܐ ܬܪܝ ܝܠܗ ܚܕ، ܒܨܪ ܨܕܐ ܚܕ ܝܠܗ ܫܒܥܐ، ܣܡܟܬ ܬܪܝ ܝܠܗ 9، ܒܨܪ، ܣܡܟܬ ܚܕ ܝܠܗ ܚܕ. ܚܕ ܣܝܘܡܐ ܚܕ ܓܠܘܙܐ ܫܩܠܢ ܝܕܥܬ ܕܗܘ ܓܘܪܐ، ܗܘ ܓܘܪܐ ܒܨܝܪ ܡܢ ܕܗܘ ܙܥܘܪܐ ܦܠܛܐ ܓܠܘܙܐ 6، 9 ܒܨܪ ܚܕ 8، ܐܝܬܠܝ ܩܕܡܬܐ ܥܠ 2 3، ܥܠ 2 4، إذن ܓܢܝܐ ܕܐܘܐ ܬܪܝܨܐ ܝܠܗ ܓܠܘܙܐ 3 ܥܠ 4. واضح ܝܠܗ ܚܫܒܢ. ܓܢܝܐ ܕܝܗ. ܬܐ ܫܩܠܚ ܕܘܪܫܐ ܐܠܗ. ܐܝܬܠܢܝ ܕܘܪܫܐ 3 2، ܦܪܥܬ 94، ܫܘܐܠܐ ܩܕܡܝܐ، ܐܫܟܚ ܓܢܝܐ ܕܬܪܝܨܐ ܕܥܒܪ ܓܘ ܬܪܝ ܢܘܩܙ̈ܐ. ܐܝܬܠܢܝ ܫܘܐܠܐ ܕܬܪܝ، 2 6 ܝܠܗ ܢܘܩܙܬܐ ܩܕܡܝܬܐ ܡܢ ܕܐܘܐ ܬܪܝܨܐ، ܢܘܩܙܬܐ ܐܚܪܬܐ ܡܢ ܕܐܘܐ ܬܪܝܨܐ ܝܠܗ 2، 0 2 ܦܚܠܬܐ. ܘܫܘܐܠܐ ܐܚܪܢܐ ܕ8، ܐܝܬܠܢܝ ܓܠܘܙܐ 2 ܒܓܠܘܙܐ 2 ܘܓܠܘܙܐ 4 1. ܬܐ ܠܐܘܐ ܩܕܡܝܐ، 2 6 ܘ0 2، ܐܢܐ ܬܪܝ ܢܘܩܙ̈ܐ ܢܦܠܝ ܥܠ ܚܕ ܬܪܝܨܐ، ܒܥܝܢ ܓܢܝܐ ܕܐܘܐ ܬܪܝܨܐ ܟܡܐ ܝܠܗ. ܚܫܒܢ ܐܝܐ ܢܘܩܙܬܐ ܩܕܡܝܬܐ ܣܡܟܬ 1 ܨܕܐ 1، ܐܝܐ ܢܘܩܙܬܐ ܐܚܪܬܐ ܣܡܟܬ 2 ܨܕܐ 2، ܠܦܘܬ ܩܢܘܢ ܕܓܢܝܐ، ܡܘ ܝܐܡܪ؟ ܨܕܐ 2 ܒܨܪ ܨܕܐ 1 ܥܠ ܣܡܟܬ 2 ܒܨܪ ܣܡܟܬ 1. إذن ܓܢܝܐ ܫܘܐ، ܨܕܐ 2 ܟܡܐ ܝܠܗ؟ 2، ܒܨܪ ܨܕܐ 1 ܝܠܗ 6، ܣܡܟܬ 2 0، ܒܨܪ ܣܡܟܬ 1 ܝܠܗ 2. ܬܐ ܡܒܨܪܚ. ܚܕ ܣܝܘܡܐ ܚܕ ܓܠܘܙܐ ܫܩܠܢ ܝܕܥܬ ܕܗܘ ܓܘܪܐ ܕ6 ܓܠܘܙܐ، ܗܘ ܓܘܪܐ ܒܨܝܪ ܡܢ ܕܗܘ ܙܥܘܪܐ، 6 ܒܨܪ 2 4، 0 ܒܨܪ 2 ܦܠܛܐ ܓܠܘܙܐ 2. ܐܝܬܠܢܝ ܩܕܡܬܐ ܥܠ 2 1، ܥܠ 2 2. ܓܢܝܐ ܫܘܐ ܝܠܗ، ܓܠܘܙܐ ܦܠܚ ܓܠܘܙܐ ܣܝܘܡܐ، 2 ܦܠܚ 1 2. إذن ܓܢܝܐ ܕܐܘܐ ܬܪܝܨܐ ܕܝܠܗ ܥܒܪܢܐ ܓܘ ܕܐܢܐ ܬܪܝ ܢܘܩܙܬ̈ܐ ܝܠܗ ܓܢܝܐ ܕܝܗ 2. ܬܐ ܠܐܘܐ ܬܪܝܨܐ ܐܚܪܢܐ، ܐܦ ܗܘ ܐܝܬܠܢ ܬܪܝܨܐ ܥܒܪܐ ܝܠܗ ܓܘ ܕܐܢܐ ܬܪܝ ܢܘܩܙ̈ܐ، ܚܕ ܡܢܝܗܝ ܝܠܗ ܓܠܘܙܐ 2 ܓܠܘܙܐ 2، ܢܘܩܙܬܐ ܐܚܪܬܐ ܝܠܗ ܓܠܘܙܐ 4 1. ܒܥܝܢ ܓܢܝܐ ܕܝܗ ܟܡܐ ܝܠܗ. ܚܫܒܢ ܢܘܩܙܬܐ ܩܕܡܝܬܐ ܣܡܟܬ 1 ܨܕܐ 1، ܐܝܐ ܣܡܟܬ 2 ܨܕܐ 2. طبعا رسم 100 ܓܘ 100 ܠܐ ܝܠܗ ܕܘܙ، ܐܠܐ ܪܣܡܢ ܓܘ 70 ܫܘܦܢ̈ܐ، ܒܣ ܗܕܟܐ رسم توضيحي. ܓܢܝܐ ܫܘܐ، ܨܕܐ 2 ܒܨܪ ܨܕܐ 1 ܥܠ ܣܡܟܬ 2 ܒܨܪ ܣܡܟܬ 1. ܓܢܝܐ ܫܘܐ، ܨܕܐ 2 ܝܠܗ 1، ܒܨܪ ܨܕܐ 1 ܦܚܠܬܐ ܝܠܗ ܓܠܘܙܐ 2، ܣܡܟܬ 2 ܝܠܗ ܓܠܘܙܐ 4، ܒܨܪ ܣܡܟܬ 1 ܕܪܚ ܠܗ ܓܘ ܩܫܬܐ، ܕܠܐ ܡܢ ܕܪܢ ܓܘ ܩܫܬܐ ܠܐ ܒܪܝܐ ܬܪܝ ܝܕܥ̈ܐ ܟܣ ܚܕܕܐ. ܡܘܕܝ ܡܥܢܝܐ ܕܩܫܬܐ؟ ܝܥܢܝ ܒܝܬ. ܦܐ ܐܢܐ ܝܕܥ̈ܐ ܓܪܓ ܡܥܦܦܚ ܠܗܝ. ܦܝܫܐ 1 ܓܠܘܙܐ ܒܝܬ ܓܠܘܙܐ ܣܝܘܡܐ ܘܡܨܠܚ 2. ܐܦ ܐܟܐ ܓܠܘܙܐ 4 ܒܨܠܝܐ، ܐܦ ܐܟܐ ܐܝܬܠܝ ܩܫܬܐ، ܓܠܘܙܐ ܒܝܬ ܓܠܘܙܐ ܦܝܫܐ ܣܝܘܡܐ ܘ2 ܒܨܠܝܐ. إذن ܓܢܝܐ ܫܘܐ، 1 ܝܬܪ 2 3، ܓܠܘܙܐ 4 ܣܝܘܡܐ 2، ܫܩܠܢ ܝܕܥܐ ܕܗܘ ܓܘܪܐ، ܗܘ ܓܘܪܐ ܒܨܝܪ ܡܢ ܕܗܘ ܙܥܘܪܐ، ܓܠܘܙܐ ܝܠܗ ܗܘ ܓܘܪܐ ܝܕܥܐ ܕܝܗ 4 ܓܘܪܬܐ ܝܠܗ، ܫܩܠܚ ܝܕܥܐ ܓܠܘܙܐ 4 ܒܨܪ 2 2. ܦܐ ܐܝܐ ܝܠܗ ܓܢܝܐ ܕܐܘܐ ܬܪܝܨܐ ܥܒܪܢܐ ܓܘ ܕܐܢܐ ܬܪܝ ܢܘܩܙܬ̈ܐ. ܬܐ ܚܕ موضوع ܐܚܪܢܐ ܕܬܪܝ. ܓܢܝܐ ܪܒܐ ܣܢܝ ܝܗܘܐ، ܩܢܘܢ ܝܠܗ ومباشر، ورأسا ܦܠܛܬ ܠܗ ܒܝܢ ܬܪܝ ܢܘܩܙܬ̈ܐ. ܚܫܒܬ ܢܘܩܙܬܐ ܩܕܡܝܬܐ ܝܠܗ ܣܡܟܬ 1 ܨܕܐ 1، ܢܘܩܙܬܐ ܐܚܪܬܐ ܝܠܗ ܣܡܟܬ 2 ܨܕܐ 2، ܘܡܦܠܚܬ ܠܗ ܓܘ ܩܢܘܢ ܕܓܢܝܐ. ܬܐ موضوع ܕܬܪܝ، ܐܝܬܠܢܝ ܦܪܫܬܐ ܕܬܘܩܠܝܬ̈ܐ ܕܫܘܚܠܦܐ ܣܬܝܬܐ ܘܡܫܚܠܦܢܐ ܐܘ ܡܫܚܠܦܢܬܐ ܓܘ ܪܘܫܡܐ ܒܘܝܢܝܐ، ܦܪܥܬ 93. ܫܩܠܚ ܛܘܦܣܐ، ܐܢ ܚܙܝܬܘܢ ܛܘܦܣܐ ܐܠܦ، ܗܘܡܪܐ ܬܚܒ ܓܘ ܟܠ ܪܘܫܡܐ ܐܢ ܝܠܗ ܡܨܥܬ ܫܘܚܠܦܐ ܣܬܝܬܐ ܐܘ ܠܐ، ܘܡܢܗܪ ܠܦܘܢܝܘܟ. ܐܢ ܐܬܚ ܠܪܘܫܡܐ ܐܠܦ، ܐܝܬܠܢܝ ܐܘܐ 70 ܫܘܦܢ̈ܐ، ܘܗܘܠ ܪܣܝܡܐ ܠܢܝ ܬܪܝܨܐ ܓܘ ܕܝܗ، ܐܘܐ ܝܠܗ ܬܪܝܨܐ ܕܝܢ. ܗܘܡܪܐ ܐܪܐ ܫܘܚܠܦܐ ܝܠܗ ܣܬܝܬܐ ܝܢ ܠܐ؟ ܕܠܐ ܡܘܕܝ ܐܝܡܐ ܗܘܐ ܣܬܝܬܐ؟ ܐܢ ܓܢܝܐ ܕܬܪܝܨܐ ܒܝܢ ܟܠ ܬܪܝ ܢܘܩܙ̈ܐ ܡܢ ܕܝܗ ܗܘܐ ܫܘܝܐ، ܗܝ ܥܕܢܐ ܒܐܡܪܚ ܠܗ ܣܬܝܬܐ. ܘܐܚܢܝ ܝܕܥܚ ܓܢܝܐ ܐܢ ܐܬܐ ܠܗ ܝܥܢܝ ܬܪܝܨܐ ܡܢ ܪܘܒܥܐ ܩܕܡܝܐ ܐܬܝܐ ܪܘܒܥܐ ܬܠܝܬܝܐ، ܐܡܪܢ ܓܢܝܐ ܗܘܐ ܣܝܘܡܐ. ܝܥܢܝ ܓܢܝܐ ܒܝܢ ܟܠ ܬܪܝ ܢܘܩܙ̈ܐ ܡܢ ܕܐܘܐ ܬܪܝܨܐ، مثلا ܐܝ ܢܘܩܙܬܐ ܘܐܝܐ، ܓܢܝܐ ܡܘ ܒܗܘܐ؟ ܣܝܘܡܐ. ܒܝܢ ܕܐܝܐ ܘܕܐܝܐ ܓܢܝܐ ܡܘ ܒܗܘܐ؟ ܣܝܘܡܐ. ܒܝܢ ܕܐܝܐ ܘܕܐܝܐ ܓܢܝܐ ܡܘ ܒܗܘܐ؟ ܣܝܘܡܐ. إذن ܓܢܝܐ ܝܠܗ ܣܬܝܬܐ ܓܘ ܟܠܗ ܬܪܝܨܐ. ܐܢ ܗܘܐ ܬܪܝܨܐ، ܐܢ ܗܘܐ ܪܘܫܡܐ ܕܝܗ ܚܛܐ ܬܪܝܨܐ، ܦܐ 100 ܓܘ 100 ܫܘܚܠܦܐ ܡܘ ܒܗܘܐ؟ ܣܬܝܬܐ، ܣܒܒ ܓܢܝܐ ܡܘܕܝ ܝܠܗ؟ ܣܝܘܡܐ ܝܠܗ، ܡܒܝܢ ܓܢܝܐ ܒܝܢ ܟܠ ܬܪܝ ܢܘܩܙ̈ܐ ܝܠܗ ܒܝܬܐ، ܝܥܢܝ ܝܠܗ ܣܝܘܡܐ. ܗܪ ܗܕܟ ܐܝܬܠܢ ܦܥܘܐ ܒܝܬ، ܗܪ ܗܘ ܟܬܝܒ ܠܗ ܐܠܦ. ܚܙܚ ܫܘܚܠܦܐ ܓܘ ܕܐܘܐ ܪܘܫܡܐ ܣܬܝܬܐ ܝܠܗ ܝܢ ܠܐ؟ طبعا ܐܘܐ ܟܦܝܦܐ ܝܠܗ، 100 ܓܘ 100 ܠܐ ܗܘܐ ܣܬܝܬܐ، ܗܘܐ ܡܫܚܠܦܢܐ ܫܘܚܠܦܐ، ܫܘܚܠܦܐ ܕܠܐ ܡܘ. لأن ܐܘܐ ܪܘܒܥܐ ܩܕܡܝܐ ܐܬܝܐ ܝܠܗ ܗܕܟܐ، ܐܘܐ ܓܘ ܕܐܘܐ ܪܘܒܥܐ ܐܬܝܐ ܝܠܗ ܗܕܟܐ، ܦܐ ܐܟܐ ܓܢܝܐ ܡܘܕܝ ܝܠܗ؟ ܣܝܘܡܐ ܝܠܗ. ܒܣ ܐܟܐ ܓܘ ܕܐܘܐ ܪܘܒܥܐ ܬܟܪܝܬܘܢ ܐܡܝܪܚ ܐܢ ܗܘܝܐ ܗܕܟܐ رسم، ܡܘܕܝ ܝܠܗ؟ ܓܢܝܐ ܓܠܘܙܐ ܝܠܗ. إذن ܓܢܝܐ ܓܘ ܪܘܒܥܐ ܩܕܡܝܐ ܣܝܘܡܐ ܝܠܗ، ܓܢܝܐ ܓܘ ܪܘܒܥܐ ܬܪܝܢܐ ܡܢ ܕܐܘܐ ܪܘܫܡܐ ܓܠܘܙܐ ܝܠܗ. ܐܢ ܫܩܠܚ ܓܢܝܐ ܒܝܢ ܟܠ ܬܪܝ ܢܘܩܙ̈ܐ ܐܟܐ ܦܠܛ ܠܝ ܣܝܘܡܐ، ܐܢ ܫܩܠܢ ܓܢܝܐ ܒܝܢ ܟܠ ܬܪܝ ܢܘܩܙ̈ܐ ܡܐܟܐ ܦܠܛ ܠܝ ܓܠܘܙܐ. إذن ܫܘܚܠܦܐ ܝܠܗ ܡܫܚܠܦܢܐ. ܣܒܒ ܗܘܠ ܟܬܝܒ ܠܘܟܘܢ ܓܢܝܐ ܣܝܘܡܐ ܝܠܗ ܓܘ ܪܘܒܥܐ ܩܕܡܝܐ ܘܓܠܘܙܐ ܝܠܗ ܓܘ ܪܘܒܥܐ ܬܪܝܢܐ. ܐܢ ܚܙܝܬܘܢ ܠܗ ܪܘܫܡܐ ܚܛܐ ܬܪܝܨܐ، رأسا ܕܐܡܪܝܬܘܢ ܫܘܚܠܦܐ ܝܠܗ ܣܬܝܬܐ. ܐܢ ܠܐ ܗܘܐ ܚܛܐ ܬܪܝܨܐ، رأسا ܫܘܚܠܦܐ ܝܠܗ ܡܫܚܠܦܢܐ. مثلا ܐܢ ܐܬܚ، ܠܐ ܡܨܢ ܟܬܒܢ ܠܕܐܢܐ، ܐܢ ܐܬܝܬܘܢ ܦܪܥܐ ܕ94، ܫܘܐܠܐ ܕܬܪܝ، ܕܐܪܒܥܐ ܡܘܕܝ ܝܠܗ؟ ܐܢ ܚܙܝܬܘܢ ܠܗ ܓܘ ܟܬܒܐ، ܝܠܗ ܬܪܝܨܐ. طبعا ܐܬܝܐ ܝܠܗ ܐܦ ܗܘ نفس ܕܐܘܐ، ܡܢ ܪܘܒܥܐ ܩܕܡܝܐ ܪܘܒܥܐ ܬܠܝܬܝܐ. أكيد ܓܢܝܐ ܒܝܢ ܟܠ ܬܪܝ ܢܘܩܙ̈ܐ ܓܘ ܕܐܘܐ ܬܪܝܨܐ ܡܘ ܒܗܘܐ؟ ܣܝܘܡܐ. إذن ܫܘܚܠܦܐ ܒܗܘܐ ܣܬܝܬܐ. ܐܢ ܐܬܝܬܘܢ ܫܘܐܠܐ ܕܚܡܫܐ، ܗܘܠܗ ܐܬܝܐ ܠܘܟ ܪܘܒܥܐ ܩܕܡܝܐ ܗܕܟܐ تقريبا رسم. ܪܘܒܥܐ ܩܕܡܝܐ ܗܘܠܗ ܐܬܝܐ، ܦܐ ܐܘܐ ܣܝܘܡܐ ܒܗܘܐ، ܚܪܬܐ ܗܘܠܗ ܦܝܫܐ ܣܬܝܬܐ ܐܟܐ، ܒܐܝ ܕܘܟܬܐ ܦܝܫܐ ܫܘܚܠܦܐ ܣܬܝܬܐ، ܓܢܝܐ ܒܗܘܐ ܣܝܦܐ، ܣܒܒ ܣܘܗܝܐ ܝܠܗ ܡܢ ܣܪܢܐ ܣܡܟܬܝܐ، ܚܪܬܐ ܐܬܝܐ ܝܠܗ ܨܠܝܐ ܠܐܟܐ. ܠܐ، ܦܐ ܐܟܐ ܫܘܚܠܦܐ 100 ܓܘ 100 ܝܠܗ ܡܫܚܠܦܢܐ، ܣܒܒ ܐܟܐ ܦܝܫܐ ܝܠܗ ܣܝܦܐ، ܐܢ ܦܝܫܐ ܣܘܗܝܐ ܡܢ ܣܪܢܐ ܣܡܟܬܝܐ. إذن ܫܘܚܠܦܐ ܝܠܗ ܡܫܚܠܦܢܐ. ܗܪ ܗܕܟ ܓܘ ܕܐܫܬܐ، ܝܠܗ ܡܐܟ ܟܦܝܦܐ ܪܒܐ، ܦܐ ܐܦ ܗܘ ܓܘ ܪܘܒܥܐ ܩܕܡܝܐ ܐܝܬܠܘܟ ܣܝܘܡܐ ܝܠܗ، ܓܠܘܙܐ ܓܢܝܐ، ܘܗܪ ܗܕܟ ܨܠܝܐ ܝܠܗ ܓܘ ܪܘܒܥܐ ܬܠܝܬܝܐ ܘܣܩܐ ܝܠܗ ܪܘܒܥܐ ܬܪܝܢܐ، ܦܐ ܫܘܚܠܦܐ 100 ܓܘ 100 ܝܠܗ ܡܫܚܠܦܢܐ، ܣܒܒ ܚܕ ܡܟܐ ܕܘܟܢ̈ܐ ܓܢܝܐ ܣܝܘܡܐ ܝܠܗ، ܚܕ ܡܟܐ ܓܠܘܙܐ ܝܠܗ. إذن ܒܣ ܚܙܝܬܘܢ ܬܪܝܨܐ، ܫܘܚܠܦܐ ܝܠܗ ܣܬܝܬܐ. ܐܢ ܠܐ ܚܙܝܬܘܢ ܬܪܝܨܐ، ܫܘܚܠܦܐ ܝܠܗ ܡܫܚܠܦܢܐ. ܕܐܬܚ ܗܕܝܐ موضوع ܐܚܪܢܐ. موضوع مهم ܝܠܗ، ܐܝܬܠܢ 3.3، ܬܘܩܠܬܐ ܕܓܢܝܐ ܩܛܥܬܐ. ܦܪܥܐ ܕ97، ܐܝܬܠܢ ܡܫܟܚܬܐ ܕܩܛܥܬܐ ܐܘܦܩܝܬܐ ܘܩܛܥܬܐ ܥܡܘܕܝܬܐ ܠܬܪܝܨܐ. ܐܢ ܐܬܚ ܫܪܚܚ ܠܚܕ ܓܘܬܐ ܫܪܝܚܐ ܠܢܝ ܒܘܬ ܚܕ ܬܪܝܨܐ. ܐܝܬܠܝ ܐܘܐ ܬܪܝܨܐ. ܐܘܐ ܬܪܝܨܐ. ܐܘܐ ܬܪܝܨܐ ܩܛܥܐ ܝܠܗ. ܐܘܐ ܣܪܢܐ ܐܡܝܪܚ ܣܡܟܬܝܐ ܝܠܗ، ܐܘܐ ܨܕܝܐ ܝܠܗ. ܩܛܥܐ ܝܠܗ ܣܪܢܐ ܣܡܟܬܝܐ ܓܘ ܕܐܝܐ ܢܘܩܙܬܐ. ܦܐ ܐܝܐ ܩܪܝ ܠܗ ܩܛܥܬܐ ܐܘܦܩܝܬܐ، ܣܒܒ ܣܡܟܬܝܐ ܐܘܦܩܝܐ ܝܠܗ. ܐܝܐ ܢܘܩܙܬܢ ܒܥܝܢ ܦܠܛܢ ܫܘܦܐ ܕܝܗ، ܟܡܐ ܝܠܗ ܫܘܦܐ ܕܝܗ؟ ܣܡܟܬܝܐ ܬܪܝ ܝܠܗ، ܚܕ، ܬܪܝ، ܨܕܝܐ ܠܐ ܝܘܚ ܣܝܩܐ ܨܠܝܐ، ܣܝܦܪ ܝܠܗ. ܦܐ ܐܝܐ ܝܠܗ ܩܪܝ ܠܗ ܢܘܩܙܬܐ ܕܩܛܥܬܐ ܐܘܦܩܝܬܐ ܕܠܐ ܕܐܘܐ ܬܪܝܨܐ. ܗܪ ܗܕܟ ܐܝܬܠܢ ܐܦ ܐܟܐ، ܐܘܐ ܬܪܝܨܐ ܩܛܝܥܐ ܝܠܗ ܣܪܢܐ ܨܕܝܐ ܓܘ ܕܐܝܐ ܢܘܩܙܬܐ. ܐܝܐ ܢܘܩܙܬܢ ܒܥܝܢ ܝܕܥܢ ܟܡܐ ܝܠܗ ܫܘܦܐ ܕܝܗ، ܣܡܟܬܝܐ ܕܝܗ ܣܝܦܪ ܝܠܗ، ܨܕܝܐ ܕܝܗ ܐܘܐ ܣܝܘܡܐ ܚܕ، ܣܝܘܡܐ ܬܪܝ. ܐܝܕܢ ܣܝܦܪ ܬܪܝ ܝܠܗ، ܐܝܐ ܩܪܝ ܠܗ ܢܘܩܙܬܐ ܕܩܛܥܬܐ، ܐܘ ܡܘ ܣܪܢܐ ܝܗܘܐ؟ ܥܡܘܕܝܐ. ܢܘܩܙܬܐ ܕܩܛܥܬܐ ܬܪܝܨܐ ܕܠܐ ܕܐܘܐ ܣܪܢܐ ܥܡܘܕܝܐ. ܡܘܕܝ ܝܠܗ ܩܛܥܬܐ ܐܘܦܩܝܬܐ؟ ܕܐܬܚ ܠܐܟܐ موضوع ܕܝܢ، ܩܛܥܬܐ ܐܘܦܩܝܬܐ. ܐܘܐ ܬܪܝܨܐ ܩܛܥ ܠܗ ܣܪܢܐ ܐܘܦܩܝܐ، ܝܥܢܝ ܣܡܟܬܝܐ، ܓܒ ܢܘܩܙܬܐ ܬܪܝ ܣܝܦܪ. ܐܝܢܝ ܝܠܗ ܩܛܥܬܐ ܐܘܦܩܝܬܐ؟ ܝܠܗ ܬܪܝ. ܐܝܡܢ ܨܕܐ ܫܘܐ ܝܠܗ ܣܝܦܪ. ܐܝܡܢ ܨܕܐ ܫܘܐ ܝܠܗ ܣܝܦܪ. ܦܐ ܝܥܢܝ ܐܢ ܐܡܝܪܗ ܐܠܢ ܒܥܝܢ ܩܛܥܬܐ ܐܘܦܩܝܬܐ، ܝܥܢܝ ܒܥܐ ܢܘܩܙܬܐ ܕܣܡܟܬ. ܝܥܢܝ ܒܥܐ ܣܪܢܐ ܣܡܟܬܝܐ ܟܡܐ ܝܠܗ. ܐܝܡܢ ܨܕܐ ܫܘܐ ܝܠܗ ܣܝܦܪ 100 ܓܘ 100. ܐܢ ܒܥܐ ܩܛܥܬܐ ܥܡܘܕܝܬܐ، ܝܥܢܝ ܡܘ ܒܥܐ ܩܛܥܬܐ ܥܡܘܕܝܬܐ؟ ܐܝܟܐ ܝܠܗ ܐܘܐ ܬܪܝܨܐ ܩܛܥܐ ܝܠܗ ܣܪܢܐ ܨܕܝܐ؟ ܓܒ ܢܘܩܙܬܐ ܣܝܦܪ ܬܪܝ. ܩܛܥܬܐ ܥܡܘܕܝܬܐ ܐܝܢܝ ܝܠܗ؟ ܝܠܗ ܐܝܐ ܬܪܝ. ܣܪܢܐ ܨܕܝܐ، ܐܝܡܢ ܣܡܟܬܝܐ ܗܕܝܐ بالعكس ܫܘܐ ܝܠܗ ܣܝܦܪ. ܦܐ ܐܢ ܒܥܝܚ ܡܦܠܛܚ ܩܛܥܬܐ ܐܘܦܩܝܬܐ، ܝܥܢܝ ܡܦܠܛܚ ܣܡܟܬ، ܡܦܠܐ ܣܡܟܬܝܐ، ܐܝܡܢ ܨܕܐ ܫܘܐ ܝܠܗ ܣܝܦܪ. ܐܢ ܒܥܝܬ ܡܦܠܛܬ ܩܛܥܬܐ ܥܡܘܕܝܬܐ، ܝܥܢܝ ܡܦܠܛܬ ܨܕܐ ܫܘܦܐ ܕܝܗ ܡܢ ܕܐܝܐ ܢܘܩܙܬܐ ܕܩܛܥܬܐ ܬܪܝܨܐ ܥܡ ܣܪܢܐ ܨܕܝܐ، ܐܝܡܢ ܣܡܟܬ ܫܘܐ ܝܠܗ ܣܝܦܪ. ܫܩܠܚ ܛܘܦܣܐ ܐܠܗ ܕܝܗ. ܐܫܟܚ ܩܛܥܬܐ ܐܘܦܩܝܬܐ ܘܩܛܥܬܐ ܥܡܘܕܝܬܐ ܠܬܪܝܨܐ ܬܠܬܐ ܣܡܟܬ ܝܬܪ ܐܪܒܥܐ ܨܕܐ ܫܘܐ 12. ܦܐ ܐܘܐ ܝܠܗ ܬܪܝܨܐ ܕܝܢ، ܒܥܝܚ ܡܦܠܛܚ ܩܛܥܬܐ ܐܘܦܩܝܬܐ ܘܩܛܥܬܐ ܥܡܘܕܝܬܐ. ܘܚܪܬܐ ܝܠܗ ܐܡܪܐ ܠܝ ܡܦܠܚ ܠܐܢܐ ܬܪܝ ܩܛܥܝܬ̈ܐ ܘܪܫܘܡ ܬܪܝܨܐ. ܡܦܠܚ ܬܪܝ ܩܛܥܝܬ̈ܐ ܕܪܫܡܬ ܬܪܝܨܐ ܓܘ ܫܘܝܐ ܕܫܘܦܢ̈ܐ. ܝܥܢܝ ܐܚܢܝ ܫܩܠ ܠܢ ܬܪܝܨܐ ܕܐܟܝ ܪܣܡܚ ܗܘܐ ܠܗ، ܪܣܡܚ ܗܘܐ ܣܘܪܓܕܐ، ܝܗܒܚ ܗܘܐ ܫܘܝܬ̈ܐ ܕܠܐ ܣܡܟܬ، ܦܠܛܚ ܗܘܐ ܫܘܝܬ̈ܐ ܕܨܕܐ، ܦܠܛܚ ܗܘܐ ܙܘܓܐ ܙܕܝܪܐ، ܪܣܡܚ ܗܘܐ ܠܗ. ܗܕܝܐ ܐܝܬܠܢ ܐܘܪܚܐ ܐܚܪܬܐ ܕܪܣܡܚ ܬܪܝܨܐ ܡܢ ܩܛܥܬܐ ܐܘܦܩܝܬܐ ܘܩܛܥܬܐ ܥܡܘܕܝܬܐ. ܩܕܡ ܛܘܦܣܐ ܚܕ ܐܝܬܠܢ ܡܥܝܪܢܘܬܐ، تعريف ܩܛܥܬܐ ܐܘܦܩܝܬܐ ܠܬܪܝܨܐ ܝܠܗ ܫܘܝܘܬܐ ܕܣܡܟܬ ܟܕ ܩܛܥܐ ܬܪܝܨܐ ܥܡ ܣܪܢܐ ܩܕܡܝܐ ܐܝܡܢ ܨܕܐ ܫܘܐ ܝܠܗ ܣܝܦܪ. ܩܛܥܬܐ ܥܡܘܕܝܬܐ ܐܡܪܢ ܝܠܗ ܬܪܝܨܐ ܝܠܗ ܫܘܝܘܬܐ ܕܨܕܐ ܟܕ ܩܛܥܐ ܬܪܝܨܐ ܥܡ ܣܪܢܐ ܬܪܝܢܐ ܐܝܡܢ ܣܡܟܬ ܫܘܐ ܝܠܗ ܣܝܦܪ. ܗܕܝܐ ܕܐܬܚ ܬܪܝܨܐ ܕܝܢ ܐܝܢܝ ܝܠܗ؟ ܬܠܬܐ ܣܡܟܬ ܝܬܪ ܐܪܒܥܐ ܨܕܐ ܫܘܐ 12. ܒܥܝܢ ܡܦܠܛܢ ܩܛܥܬܐ ܐܘܦܩܝܬܐ، ܝܥܢܝ ܡܦܠܛܢ ܫܘܝܘܬܐ ܕܣܡܟܬ ܕܟܡܐ ܝܠܗ ܐܝܡܢ ܨܕܐ ܫܘܐ ܣܝܦܪ. ܕܝܗ ܨܕܐ ܡܘܕܝ ܥܒܕܚ ܠܗ؟ ܣܝܦܪ. ܦܝܫܐ ܬܠܬܐ ܣܡܟܬ، ܐܚܢܝ ܒܥܝܚ ܡܦܠܛܚ ܣܡܟܬ. ܝܬܪ ܐܪܒܥܐ ܒܝܬ ܫܘܦܐ ܕܨܕܐ ܣܝܦܪ ܫܘܐ 12. ܦܝܫܠܗ ܬܘܩܠܬܐ ܫܪܝܢ ܦܠܛ ܫܘܝܘܬܐ ܕܣܡܟܬ. ܬܠܬܐ ܣܡܟܬ ܝܬܪ ܐܪܒܥܐ ܒܝܬ ܣܝܦܪ ܣܝܦܪ ܫܘܐ 12. ܬܠܬܐ ܣܡܟܬ ܝܬܪ ܣܝܦܪ، ܬܠܬܐ ܣܡܟܬ ܫܘܐ 12. ܦܪܩܚ ܡܢ ܬܠܬܐ، ܦܠܚ ܬܠܬܐ ܬܪܘܝ ܨܘܒ̈ܐ، ܬܠܬܐ ܦܠܚ ܬܠܬܐ ܚܕ، ܣܡܟܬ ܫܘܐ 12 ܦܠܚ ܬܠܬܐ، ܐܝܬܠܘܟ ܐܪܒܥܐ. ܐܝܕܢ ܣܡܟܬ ܫܘܐ ܝܠܗ ܐܪܒܥܐ. ܐܝܕܢ ܩܛܥܬܐ ܐܘܦܩܝܬܐ ܟܡܐ ܝܠܗ؟ ܐܪܒܥܐ ܝܠܗ، ܦܪܩ ܠܗ. ܝܥܢܝ ܬܪܝܨܐ ܩܛܥ ܣܪܢܐ ܣܡܟܬܝܐ ܟܣ ܕܐܢܝ ܡܢܝܢܐ؟ ܟܣ ܐܪܒܥܐ. ܕܐܬܚ ܗܕܝܐ ܡܦܠܛܚ ܩܛܥܬܐ ܥܡܘܕܝܬܐ، ܝܥܢܝ ܐܝܢܝ ܝܠܗ ܩܛܥܬܐ ܥܡܘܕܝܬܐ؟ ܝܥܢܝ ܨܕܐ ܡܦܠܛܚ ܐܝܡܢ ܗܕܝܐ بالعكس ܣܡܟܬ ܫܘܐ ܣܝܦܪ، ܥܒܕܚ ܠܗ ܓܘ ܕܐܝܐ ܬܘܩܠܬܐ. ܦܐ ܦܝܫܐ ܬܠܬܐ ܒܝܬ ܣܝܦܪ ܝܬܪ ܐܪܒܥܐ ܨܕܐ، ܐܚܢܝ ܒܥܝܚ ܡܦܠܛܚ ܨܕܐ، ܫܘܐ 12. ܬܠܬܐ ܒܝܬ ܣܝܦܪ ܣܝܦܪ، ܝܬܪ ܐܪܒܥܐ ܨܕܐ ܫܘܐ 12، ܣܝܦܪ ܝܬܪ ܐܪܒܥܐ ܨܕܐ ܐܪܒܥܐ ܨܕܐ ܫܘܐ 12. ܦܪܩܚ ܡܢ ܐܪܒܥܐ، ܦܠܚ ܥܠ ܐܪܒܥܐ ܬܪܘܝ ܨܘܒ̈ܐ ܕܬܘܩܠܬܐ. ܐܝܕܢ ܨܕܐ ܫܘܐ 12 ܦܠܚ ܐܪܒܥܐ ܬܠܬܐ. ܦܐ ܐܝܐ ܝܠܗ ܩܛܥܬܐ ܥܡܘܕܝܬܐ. ܬܠܬܐ ܕܪܫܡܚ ܬܪܝܨܐ ܕܝܢ ܕܝܠܗ ܩܛܥܬܐ ܕܝܗ ܐܘܦܩܝܬܐ ܣܡܟܬ ܫܘܐ 4، ܩܛܥܬܐ ܥܡܘܕܝܬܐ ܨܕܐ ܫܘܐ 3. ܡܘ ܒܐܡܪܚ؟ ܕܐܡܪܚ ܛܦܣܢܬܐ ܒܘܝܢܝܬܐ ܠܬܪܝܨܐ، ܐܘܐ ܬܪܝܨܐ ܕܝܢ ܟܬܒܚ ܠܗ ܬܠܬܐ ܣܡܟܬ ܝܬܝܪ ܐܪܒܥܐ ܨܕܐ ܫܘܐ 12، ܝܠܗ ܬܪܝܨܐ ܩܛܥ، ܬܪܝܨܐ ܩܛܥ ܣܪܢܐ ܩܕܡܝܐ ܓܒ ܢܘܩܙܐ، ܐܝܢܝ ܢܘܩܙܐ؟ ܐܪܒܥܐ، ܐܝܡܢ ܣܡܟܬ ܐܪܒܥܐ ܝܗܘܐ ܨܕܐ ܟܡܐ ܝܗܘܐ؟ ܣܝܦܪ. إذن ܬܪܝܨܐ ܩܛܥܐ ܝܠܗ ܣܪܢܐ ܣܡܟܬܝܐ ܓܒ ܐܪܒܥܐ ܣܝܦܪ. ܘܩܛܥ ܣܪܢܐ ܬܪܝܢܐ، ܝܥܢܝ ܨܕܝܐ، ܓܒ ܕܐܢܝ ܢܘܩܙܬܐ؟ ܣܡܟܬ ܣܝܦܪ ܨܕܐ ܬܠܬܐ. ܠܐ ܟܬܒܚ ܬܠܬܐ ܣܝܦܪ، ܣܡܟܬ ܩܕܡܝܐ بعدين ܨܕܐ. إذن ܐܢܐ ܬܪܝ ܢܘܩܙܬ̈ܐ ܒܝܠܐ ܝܢܐ ܓܘ ܫܘܝܐ ܕܫܘܦܢ̈ܐ. ܐܘܐ ܚܕ، ܬܪܝ، ܬܠܬܐ، ܐܪܒܥܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܢܘܩܙܬܐ ܩܕܡܝܬܐ ܝܠܗ ܐܪܒܥܐ ܣܝܦܪ، ܐܪܒܥܐ ܣܡܟܬܝܐ. ܘܣܝܦܪ ܝܠܗ ܨܕܝܐ، ܦܢܦܠܐ ܥܠ ܣܪܢܐ ܣܡܟܬܝܐ، ܐܝܐ ܝܠܗ ܐܪܒܥܐ ܣܝܦܪ. ܢܘܩܙܬܐ ܐܚܪܬܐ ܣܝܦܪ ܬܠܬܐ، ܢܦܠܐ ܥܠ ܨܕܝܐ. ܡܡܛܝ ܠܗ ܒܚܕܕܐ ܐܢܐ ܬܪܝ ܢܘܩܙ̈ܐ، ܦܐ ܐܘܐ ܝܠܗ ܬܪܝܨܐ ܕܝܢܝ، ܕܝܠܗ ܩܛܥܬܐ ܕܝܗ ܥܡ ܣܪܢܐ ܣܡܟܬܝܐ ܓܒ ܐܪܒܥܐ، ܚܙܝܐ ܝܬܘܢ ܥܡ ܣܪܢܐ ܐܘܦܩܝܐ ܓܒ ܐܪܒܥܐ، ܘܩܛܥܐ ܝܠܗ ܣܪܢܐ ܥܡܘܕܝܐ ܝܥܢܝ ܨܕܝܐ ܓܒ ܕܐܢܝ ܢܘܩܙܬܐ؟ ܬܠܬܐ. ܢܘܩܙܬܐ ܕܩܛܥܬܐ ܥܡ ܣܡܟܬܝܐ ܝܠܗ ܐܪܒܥܐ ܣܝܦܪ، ܢܘܩܙܬܐ ܕܩܛܥܬܐ ܥܡ ܨܕܝܐ ܝܠܗ ܣܝܦܪ ܬܠܬܐ. ܫܩܠܚ ܕܘܪܫܐ ܐܠܗ. ܕܘܪܫܐ ܬܠܬܐ ܬܠܬܐ ܐܝܬܠܝ. ܫܘܐܠܐ ܩܕܡܝܐ، ܐܝܬܠܢ ܡܫܟܚ ܩܛܥܬܐ ܥܡܘܕܝܬܐ ܘܩܛܥܬܐ ܐܘܦܩܝܬܐ ܠܟܠ ܬܪܝܨܐ، ܘܡܦܠܚ ܬܪܝ ܩܛܥܝܬ̈ܐ ܕܪܫܡܬ ܬܪܝܨܐ. ܐܝܐ ܝܠܗ ܦܪܬ 100. ܫܩܠܚ ܫܘܐܠܐ ܕܐܪܒܥܐ. ܐܡܝܪܢܝ ܦܠܛܚ ܩܕܡܝܐ ܩܛܥܬܐ ܐܘܦܩܝܬܐ. ܐܢ ܒܥܝܚ ܡܦܠܛܚ ܩܛܥܬܐ ܐܘܦܩܝܬܐ، ܝܥܢܝ ܝܘܚ ܡܦܠܘܛܐ ܣܡܟܬ. ܐܝܡܢ؟ ܨܕܐ ܫܘܐ ܣܝܦܪ. ܝܥܢܝ ܕܝܗ ܓܘ ܬܘܩܠܬܐ ܫܘܦ ܕܨܕܐ ܡܘ ܡܬܬ؟ ܣܝܦܪ. ܦܝܫܐ ܓܠܘܙܐ ܚܡܫܐ ܣܡܟܬ، ܝܬܝܪ ܬܪܝ، ܫܘܦ ܕܨܕܐ ܡܬܚ ܣܝܦܪ، ܡܘ ܐܝܬ ܒܝܢ ܬܪܝ ܘܨܕܐ؟ ܒܝܬ. ܦܐ ܦܝܫܐ ܬܪܝ ܒܝܬ ܣܝܦܪ، ܫܘܐ 10. ܓܠܘܙܐ ܚܡܫܐ ܣܡܟܬ، ܝܬܝܪ ܬܪܝ ܒܝܬ ܣܝܦܪ، ܣܝܦܪ، ܫܘܐ 10. ܫܪܝ ܠܗ ܐܝܐ ܬܘܩܠܬܐ ܡܦܠܛ ܫܘܝܘܬܐ ܕܣܡܟܬ، ܓܠܘܙܐ ܚܡܫܐ ܣܡܟܬ، ܝܬܝܪ ܣܝܦܪ، ܓܠܘܙܐ ܚܡܫܐ ܣܡܟܬ، ܫܘܐ ܝܠܗ 10. ܦܪܩܢ ܡܢ ܓܠܘܙܐ ܚܡܫܐ، ܒܦܠܚ ܥܠ ܓܠܘܙܐ ܚܡܫܐ ܬܪܘܝ ܨܘܒ̈ܐ، ܓܠܘܙܐ ܦܠܚ ܓܠܘܙܐ ܣܝܘܡܐ، ܚܡܫܐ ܦܠܚ ܚܡܫܐ ܚܕ، ܣܡܟܬ ܫܘܐ، ܣܝܘܡܐ ܦܠܚ ܓܠܘܙܐ ܓܠܘܙܐ، 10 ܦܠܚ ܚܡܫܐ ܬܪܝ. ܦܐ ܡܦܘܠܛ ܠܢ ܩܛܥܬܐ ܐܘܦܩܝܬܐ ܣܡܟܬ ܫܘܐ ܝܠܗ ܓܠܘܙܐ ܬܪܝ. ܝܥܢܝ ܬܪܝܨܐ ܩܛܥ ܣܪܢܐ ܣܡܟܬܝܐ ܓܒ ܕܐܢܝ؟ ܓܒ ܓܠܘܙܐ ܬܪܝ. ܗܕܝܐ ܡܦܠܛܚ ܩܛܥܬܐ ܥܡܘܕܝܬܐ، ܝܥܢܝ ܡܘܕܝ؟ ܝܥܢܝ ܡܦܠܛܚ ܫܘܝܘܬܐ ܕܨܕܐ ܓܘ ܬܘܩܠܬܐ ܕܬܪܝܨܐ، ܐܝܡܢ ܣܡܟܬ ܗܕܝܐ ܫܘܐ ܣܝܦܪ. ܝܥܢܝ ܫܘܦ ܣܡܟܬ ܡܬܚ ܣܝܦܪ. ܦܐ ܦܝܫܐ ܓܠܘܙܐ ܚܡܫܐ ܒܝܬ ܣܡܟܬ، ܫܘܦ ܕܣܡܟܬ ܡܘ ܡܬܚ؟ ܣܝܦܪ، ܝܬܝܪ، ܒܥܝܚ ܡܦܠܛܚ ܨܕܐ، ܬܪܝ ܨܕܐ، ܫܘܐ 10. ܙܐ ܡܘ ܫܘܦ ܕܣܡܟܬ ܓܘ ܬܘܩܠܬܐ ܡܘܬܒ ܠܝ ܣܝܦܪ. ܡܘ ܐܝܬ ܗܘܐ ܒܝܢ ܓܠܘܙܐ ܚܡܫܐ ܘܣܡܟܬ؟ ܒܝܬ. ܓܠܘܙܐ ܚܡܫܐ ܒܝܬ ܣܝܦܪ، ܣܝܦܪ، ܝܬܝܪ ܬܪܝ ܨܕܐ ܫܘܐ 10، ܣܝܦܪ ܝܬܝܪ ܬܪܝ ܨܕܐ، ܬܪܝ ܨܕܐ ܫܘܐ 10، ܦܠܚ ܥܠ ܬܪܝ ܬܪܘܝ ܨܘܒ̈ܐ، ܬܪܝ ܦܠܚ ܬܪܝ ܚܕ ܨܕܐ، 10 ܦܠܚ ܬܪܝ ܚܡܫܐ. إذن ܬܪܝܨܐ ܩܛܥ ܣܪܢܐ ܥܡܘܕܝܐ ܓܒ ܕܐܢܝ ܢܘܩܙܬܐ؟ ܓܒ ܚܡܫܐ. ܕܐܡܪܚ ܛܦܣܢܬܐ ܒܘܝܢܝܬܐ ܠܬܪܝܨܐ، ܐܝܢܝ ܬܪܝܨܐ؟ ܐܘܐ ܓܠܘܙܐ ܚܡܫܐ ܣܡܟܬ، ܝܬܝܪ ܬܪܝ ܨܕܐ ܫܘܐ 10. ܫܘܐ 10 ܝܠܗ ܬܪܝܨܐ ܩܛܥ ܣܪܢܐ ܩܕܡܝܐ، ܩܛܥ ܣܪܢܐ ܩܕܡܝܐ، ܝܥܢܝ ܐܝܢܝ ܣܪܢܐ ܩܕܡܝܐ؟ ܝܥܢܝ ܣܡܟܬܝܐ، ܓܒ ܢܘܩܙܐ، ܐܝܢܝ ܢܘܩܙܐ؟ ܐܝܐ ܣܡܟܬ ܓܠܘܙܐ ܬܪܝ، ܨܕܐ ܟܡܐ ܝܗܘܐ؟ ܣܝܦܪ. ܘܩܛܥ ܣܪܢܐ ܬܪܝܢܐ، ܝܥܢܝ ܨܕܝܐ، ܓܒ ܕܐܢܝ ܢܘܩܙܬܐ ܐܝܐ ܐܚܪܬܐ، ܣܡܟܬܝܐ ܣܝܦܪ، ܨܕܝܐ ܚܡܫܐ. ܦܐ ܐܬܚ ܪܣܡܚ ܠܗ ܓܘ ܫܘܦܢ̈ܐ. ܣܢܝܩܚ ܗܠ ܚܡܫܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܓܠܘܙܐ ܚܕ، ܓܠܘܙܐ ܬܪܝ، ܓܠܘܙܐ ܬܠܬܐ، ܓܠܘܙܐ ܐܪܒܥܐ، ܓܠܘܙܐ ܚܕ، ܓܠܘܙܐ ܬܪܝ، ܓܠܘܙܐ ܬܠܬܐ، ܚܡܫܐ. ܢܘܩܙܬܐ ܩܕܡܝܬܐ ܐܡܪܢ ܐܝܢܝ ܝܠܗ؟ ܓܠܘܙܐ ܬܪܝ ܣܝܦܪ. ܟܐ ܝܠܗ ܓܠܘܙܐ ܬܪܝ ܣܡܟܬܝܐ؟ ܗܘܠܗ ܣܝܦܪ، ܠܐ ܝܣܚ ܨܠܚ، ܦܐ ܐܝܐ ܝܠܗ ܓܠܘܙܐ ܬܪܝ ܣܝܦܪ. ܢܘܩܙܬܐ ܐܚܪܬܐ ܣܝܦܪ ܚܡܫܐ، ܣܝܦܪ ܚܡܫܐ ܢܦܠܐ ܥܠ ܨܕܝܐ. ܟܐ ܝܠܗ ܬܪܝܨܐ ܕܝܗ؟ ܝܥܢܝ ܡܡܛܝ ܠܗ ܐܢܐ ܬܪܝ ܢܘܩܙܬܐ ܒܚܕܕܐ. طبعا ܡܬܚ ܣܗܡܐ، ܐܝܬܠܗ ܡܘ ܣܗܡܐ؟ ܝܥܢܝ ܐܝܬܠܢ ܢܘܩܙܐ ܐܚܪܢܐ ܥܠ ܕܐܘܐ ܬܪܝܨܐ. ܚܙܝܐ ܝܬܘܢ، ܐܘܐ ܬܪܝܨܐ ܩܛܥܐ ܝܠܗ ܣܪܢܐ ܣܡܟܬܝܐ ܓܒ ܕܐܢܝ، ܓܒ ܣܡܟܬ ܫܒܥܐ ܓܠܘܙܐ ܬܪܝ. ܘܐܘܐ ܬܪܝܨܐ ܩܛܥܐ ܝܠܗ ܣܪܢܐ ܨܕܝܐ ܓܒ ܕܐܢܝ، ܓܒ ܨܕܐ ܫܒܥܐ ܝܠܗ ܚܡܫܐ. ܢܘܩܙܬܐ ܕܩܛܥܬܐ ܕܐܘܐ ܬܪܝܨܐ ܥܡ ܣܪܢܐ ܣܡܟܬܝܐ ܝܠܗ ܓܠܘܙܐ ܬܪܝ ܣܝܦܪ. ܢܘܩܙܬܐ ܕܩܛܥܬܐ ܕܐܘܐ ܬܪܝܨܐ ܥܡ ܣܪܢܐ ܨܕܝܐ ܐܝܢܝ ܝܠܗ؟ ܣܝܦܪ ܚܡܫܐ. إذن ܡܢ ܩܛܥܬܐ ܐܘܦܩܝܬܐ ܘܩܛܥܬܐ ܥܡܘܕܝܬܐ ܡܨܝܬܘܢ ܪܣܡܝܬܘܢ ܬܪܝܨܐ. ܬܢܚ ܠܗ ܚܕܐ ܓܗܐ ܐܚܪܬܐ، ܐܡܪܢܝ، ܩܛܥܬܐ ܥܡܘܕܝܬܐ ܐܘ ܩܛܥܬܐ ܐܘܦܩܝܬܐ، ܝܥܢܝ ܢܦܠܬܐ ܕܫܘܝܘܬܐ ܕܣܡܟܬ ܓܘ ܬܘܩܠܬܐ، ܐܝܡܢ ܨܕܐ ܫܒܥܐ ܝܠܗ ܣܝܦܪ. ܩܛܥܬܐ ܥܡܘܕܝܬܐ، ܝܥܢܝ ܢܦܠܬܐ ܕܫܘܝܘܬܐ ܕܨܕܐ ܡܢ ܬܘܩܠܬܐ ܕܬܪܝܨܐ، ܐܝܡܢ ܣܡܟܬ ܫܒܥܐ ܝܠܗ ܣܝܦܪ. ܦܠܛܐ ܠܘܟ ܣܡܟܬ، ܩܛܥܬܐ ܐܘܦܩܝܬܐ، ܨܕܐ، ܩܛܥܬܐ ܥܡܘܕܝܬܐ. ܐܢܐ ܩܕ ܪܫܡܢ ܬܪܝܨܐ ܒܥܝܐ ܠܝ ܬܪܝ ܢܘܩܙ̈ܐ ܡܢ ܬܪܝܨܐ. ܢܘܩܙܐ ܓܘ ܫܘܝ ܫܘܦܢ̈ܐ ܛܦܣܢܚ ܠܗ ܒܙܘܓܐ ܙܕܝܪܐ. ܡܨܚ ܐܢ ܢܘܩܙ̈ܐ ܡܦܠܛܚ ܠܗ ܡܐܟܐ. ܕܐܡܪܚ ܬܪܝܨܐ ܩܛܥܐ ܝܠܗ ܣܪܢܐ ܐܘܦܩܝܐ، ܐܝܟܐ ܝܠܗ ܩܛܥܐ ܝܠܗ؟ ܓܒ ܓܠܘܙܐ ܬܪܝ ܣܝܦܪ. ܘܩܛܥܐ ܝܠܗ ܣܪܢܐ ܨܕܝܐ، ܝܥܢܝ ܣܪܢܐ ܬܪܝܢܐ، ܓܒ ܣܝܦܪ ܚܡܫܐ. ܠܐ ܐܡܪܬ ܚܡܫܐ ܣܝܦܪ، ܩܕܡܝܐ ܣܡܟܬ، بعدين ܨܕܐ ܣܝܦܪ ܚܡܫܐ. ܦܐ ܐܝܐ ܝܗܘܐ ܩܛܥܬܐ ܐܘܦܩܝܬܐ ܘܥܡܘܕܝܬܐ. ܒܣܝܡܐ ܪܒܐ.